ทีนี้ลูกกุตุกรรมก็တော့ทายีโกผิดตุอุมมมตันเนี่ยอมาจิผิดตุโทมิเมษิงตัวอยู่สุบิรอปิโลเดสิบรมวงจีมาสิบรมวงจีพุทธะทานนาจองเนาะจีมาญาติญาติมุนีตัวตังฆาโรชินตะเมตุอามุนเมราซอดอสงเขไว้บอสินชุชินยาตาพยาๆลูกกุสักกะลูดันปิรอติงันปริกขะระนวกรรมะลูกกุลูดันปิลูกกุตุกรรมปิโลเดพงวาดีนิมนต์นาเตยานี้เนี่ยเตยานี้ชินๆเปาะปะจินนาก็ ตรีเตยะนี่เปาะปะตรีเตยะบาเตยะเลยเปียตรีเตยะဖြင့်ဤတိုင်းញင်းဆိုတော့ခေါင်းစဉ်နေတဲ့ဘုံဘုံပြောပြပြညဇောဗျာဘုံဘုံတို့တွေတို့တကားကြီးတွေမာကြီးတွေကိုตรีเตยะเนี่ยနေတိုင်းကြပါဖြာနေနေတိုင်းရမယ်တောင်ရောက်လို့ညဇောဗျာကဖြာပြတော်မူစဉ်တတော်သုံးစံငါးလင်းကနေတတော်ရှင်းဆက်ဒီ၄၅ဝါဝါဇေဝဌာနတွေအလုံးပေါင်း 46ခုလောက်ရှိမယ်တောင်းရင်တန်တဲ့ပြီးဘာဝင်ပေါ့ဘယ်နေရာဘယ်တင်နာရောက်ရောက်ဘယ်နေရာမှာဝါဆိုဆိုမြတ်စွာဘုရားကဒကာရမတွေရံပရိသတ်တွေကိုသတိတရားနဲ့နေထိုင်ကြပါလို့အမြဲတမ်းလေးနေ့စဉ်ဟောတော်မူတယ်မနေ့ဆုံးကပြန်တခါညတရားဝဲတွေမှာတခါမြတ်စွာဘုရားဟောတယ်တောင်းတဲ့ပြီးရေတော်မူတဲ့အချိန်တောင်းတဲ့ပြီးကိုအုပ်ချုပ်တဲ့ကောသလမင်းကြီးမြတ်စွာဘုရားတဲ့ ตัวเตียนน่ะเลยมิญิกะอลุริยะเมียรอเมษวะพะยาเตียเตียตูรู้ฮ้อบะพะยาชาวดอเมษวะพะยากะอัปปมาทีนามาราสะตัมปาทีฐะติอัปปมาราสุระตริเตียโกเมษวะพะยากะละไกฐะปิรอฮ้อเรอัปปมาราตริเตียติเมษวะพะยาเยละซ้วยรอเตียตริเตียติเมษวะพะยาเยละซ้วยรอเตียเนาะเมษวะพะยาเยละซ้วยรอเตียกะอะปาเตียเลยเว ตรีเตยอัปปมาทะလို့လည်းခေါ်တဲ့အဓိပ္ပာယ်တူတူပဲတို့ဓမ္မတွေငါးပါးတိတာစောင့်ကြပြီဆိုတော့ဆရာတော်တန်ဃာတော်တွေကအပ္ပမဒေနာတမ္မာဒေတာတိတာအဆုံးနိုင်ပါဓမ္မတို့ရေးတရီတရားနဲ့နေထိုင်ကြပါအမြဲတမ်းတိုက်တွန်းတယ်။တယောင်ဒီနေ့တရီတရားနဲ့နေထိုင်ခြင်းဆိုတဲ့တရားလေးကိုပြောပြမယ်။မြတ်စွာဘုရားကတော့ဆုံးမပြလာပြီဆိုလို့ရှိရင်ယန္တုတွေကိုဆုံးမလာကအပ္ပမဒေနာဘေကဝေတမ္မာဒေတာ ဘုရုပါတော်ဒုံလဘောလောကအသမိန်မနုဿတ္တဘောဒုံလဘောဒုံလဘောတတ္ထာသမ္မတိပါရိစိတဘောဒုံလဘောတတ္တမသဝနာတိဒုံလဘံဧဝံတိဝတိတိဝတိဩဝတိမြတ်စွာဘုရားကယန္တုတွေကိုနေတိုင်းနေ့စဉ်နေတိုင်းဆုံးပါတယ်။ငါးချက်သာယန္တုရေးတဲ့အပ္ပမာဒသတိတရားနဲ့နေတိုင်းညပါ။ဘာကြောင့်အပ္ပမာဒသတိတရားနဲ့နေတိုင်းခိုင်းတယ်ဆိုလို့ရှိရင် လောကသမင်းဒီလောကကြီးမှာဘုဒ္ဓပါတော်ဖျားပွင့်ထောပေါ်ပေါ်လာခြင်းဒီဒုံလဘောအလုံးခင်းရင်နေဖျားပွင့်လာတဲ့ကျုံမှုဖျားပွင့်တဲ့ခင်းတဲ့ကျုံမှုဖျားတရားတော်တွေကိုနာကြားဖို့ဆိုတာသိပြီးတော့ခင်းရင်နေဒါကြောင့်မလို့ခြေသာရလို့ရည်တည်နေနေကြတော့ကမနုဿတ္တဘာဝဒုံလဘောမနုဿတ္တဘာဝလူဖြစ်ကိုရာခြင်းဒီဒုံလဘောအလုံးခင်းရင်နေ ချက်သားရလို့ရေလူဖြစ်ဖို့ရခဲနေတဲ့အတွက်ကြောင့်လူဖြစ်ကိုရခိုက်တတိယနဲ့နေထိုင်ကြလူဖြစ်ကိုရခိုက်ပါနဲ့နေကြမယ်တတိယနဲ့နေရမယ်တတိယဆိုတာဒီနေရာမှာတတိယဖွင့်ဆိုချက်ကလေးကတတိယဆိုတာ controller of the life ဘဝထိန်းချောင်းတဲ့တရားတတိယဆိုတာဘဝထိန်းချောင်းတဲ့တရားတတိယဆိုတာ ဘဝကိုထိန်းချောင်းတဲ့တရားဘဝကိုဘာနဲ့ထိန်းမလဲဆိုလို့ရှိရင်သတိနဲ့ထိန်းတယ်ကိုယ်ဘဝကိုဘာနဲ့ထိန်းမလဲသတိနဲ့ထိန်းတယ်သတိမျိုးတွေပေါ်စာစွာနေမှာဆိုလို့ရှိရင်ဘဝမှာမထင်မှတ်တဲ့အရာတွေနဲ့ကြုံတတ်တယ်ခုခေတ်ကလို့ဆိုရင်နာရောဂါတွေနဲ့ရတတ်တယ်ပင်နာပဲသွားသွားဘာပဲလုပ်လို့သတိလေးနဲ့ဘယ်ကောင်းတဲ့ကဆိုးတွေကရောဂါတွေနဲ့မကြုံရလေအောင်ဒီလူအဖြစ်လေးကိုရခဲ့
ဒီဆိုကြတာတတိဆိုတာဘဝကိုထင်ကြောင်းနဲ့တရားเนาะတတိဆိုတာဘာလဲဘဝကိုထင်ကြောင်းနဲ့တရားဓမ္မနေဖို့ဆိုကြတော့တတိဆိုတာကတော့ခါတရားဩဒမိုင်းစိတ်ကိုဆောင်းလျှောက်တဲ့တရားတတိဆိုတာဘာကိုဆောင်းလျှောက်တာလဲစိတ်ကိုဆောင်းလျှောက်တာတဲ့မိမိရဲ့စိတ်ကလေးကိုဆောင်းလျှောက်ခြင်းနဲ့ဆိုရင်တတိနဲ့ဆောင်းလျှောက်မိမိစိတ်ကိုဘာနဲ့ဆောင်းလျှောက်မလဲ
ตรีเนี่ยส่งช่องมั้ยสึกกูส่งช่องไปนี่จริงอ่ะตึกพี่รอฉันตาล่ะเว้ยบัวมาฉันฉันตาตานี่จริงสึกกูส่งช่องอ่ะมั้ยสึกกูบาโลมาเลยบาเนี่ยส่งช่องมั้ยเลยส่วนยินตรีเนี่ยส่งช่องอ่ะมั้ยญาติสาวญาติเจ้าสึกดันกุฑันทุกขาวันสึกดันมีเมียสึกกระโกกุฑันส่งช่องอยู่นี่จริงที่ทุกขาวันตึกพี่รอฉันตาเลยบัวมาฉันฉันตาตานี่จริง สิกฤกูบาเนี่ยส่งช่องมาเลยตรีเนี่ยส่งช่องพี่รอเนี่ยมั้ยเนาะตรีเตียนเนี่ยนิทานเชิญสุดเตียมาตึกพี่รอพูดตาเนี่ยญาติสาวญาติทีตรีก็อาชีพบาลงลงกูตัวละซ้อรอเตียนนี่เนี่ยอเมรหอเลยเปรอไปๆเนี่ยนิเสนนิไดมะเนะตะจีญะเนะตะจีตรีเตียโหเลยตรีก็อาชีพบาลสิกูส่งช่องยังฉันตาเลยไอ้ล่ะรู้เว้ยมิมิเนี่ยสิกฤกู ตรีเนี่ยซ้อมมาပြီးတော့หนีလို့ရှိရင်ချမ်းသာတယ်စေကူဆုံးဆောင်ရင်လည်းตรีเนี่ยဆုံးဆောင်ပါမယ်စေကူဆုံးမရင်လည်းตรีเนี่ยဆုံးဆောင်ပါဆုံးပါမယ်ဒါကဘုရားမြတ်စွာဘုရားနောက်ထပ်ဟောတယ်စိတ်တန်းတန်တန်ဒုက္ခဝဟံဒါတော်တော်လုံးပြောပြောသူတော်ကောင်းတို့စိတ်တန်မိမိရဲ့စိတ်ကိုတန်တန်တတိเนี่ยဆုံးမရွေးနေခြင်းသည်ဒုက္ခဝဟံသိပြီးတော့ချမ်းသာတယ် ဘဝမှာချမ်းချမ်းသာသာငြိမ်ငြိမ်ချမ်းချမ်းအေးချမ်းချမ်းနဲ့ပြည်နေစလို့ရှိရင်စိတ်ကိုဘာနဲ့ဆုံးမမယ်တတိနဲ့ဆုံးမမယ်စိတ်ကိုလည်းဆုံးမကိုယ်ကိုလည်းဆုံးမနှုတ်ကိုလည်းဆုံးမကိုလို့စိတ်သုံးပါလုံးကိုတတိနဲ့ဆုံးမပြီးတော့နေမဆိုရင်ဘဝမှာနေရတာသိပြီးတော့ချမ်းသာတာပဲတတိဖြစ်နေတဲ့ချင်းဒီနေ့တရားတော်မှာတတိရဲ့တန်ဖိုးကြီးကိုအရေးပါဘော မင်းရောကနေပြီးတော့ပြည့်ဖြစ်နေဘူးเนาะတတိတရားကမိမိဘုံတို့အတွက်ဓမ္မတွေရေဘဝမှာအဓိကအရေးပါတဲ့အခန်းကဏ္ဍလေးပြီးတော့သူကနေပြီးတော့ဆောင်ရွက်နေတယ်เนาะချမ်းချမ်းသာသာနေခြင်းစိတ်ကိုတတိနဲ့ဆောင်ရွက်ရမယ်နောက်တစ်ခါချမ်းချမ်းသာသာနေခြင်းစိတ်ကိုတတိနဲ့ဆုံးမရမယ်เนาะစိတ်တန်ကုတ်တန်ဒုက္ခဝါယေစိတ်တန်တန်တန်ဒုက္ခဝါယေဒီဘုံကိုကြည့်ပြီးတော့ ตรีสุรานัมเมตเตียนี่เนี่ยกาเดียนออฟเดอะไมซ์สิทธิ์อ่องช่องเตียสิทธิ์ส่องเตียสิทธิ์กูส่องนากะตรีกะส่องเนี่ยเนาะมีมีสิทธิ์กูบาเนี่ยส่องมะเลยตรีเนี่ยส่องมั้ยตรีเทพเนี่ยမျိုးပြောแกบิปรมาตรีเทพกะคอนโทรลออฟเดอะไลฟ์พอกูทิ้งจองเนี่ยเตียดุริยะตรีเทพกะก็กาเดียนออฟเดอะไมซ์สิทธิ์ส่องเนี่ยเตียเนาะ နောက်တကနံပါတ်3တိပ္ပိကတော့စတေဘယ်လတီအော့ဒ်ဒ်မိုင်းတတိဆိုတာစိတ်ကိုတည်ငြိမ်စေတဲ့တရားသမထဥပဒနာအာနာမနာတရားကိုလည်းထွက်လို့ရှိမှတ်ပြီးဆိုလို့ရှင်တတိကရှိမှတ်တဲ့အခါမှာတမာတိတရားလေးရစိတ်တည်ငြိမ်မှုတမာတိတရားလေးရစိတ်တည်ငြိမ်မှုတမာတိတရားလေးရခြင်းလားဆိုလို့ရှင်တတိကပြီးတော့ရှိမှတ်ရမယ်ဒါကြောင့်တတိတိစိတ်ကိုတည်ငြိမ်စေတဲ့တရားတတိကပါတရား စေကုတည်ငြိမ်စေတဲ့တရားအမိစေကလေးတည်ငြိမ်နေခြင်းတည်းဆိုရင်တည်ငြိမ်တဲ့ဘဝကိုရရှိခြင်းတည်းဆိုလို့ရှိရင်တည်ငြိမ်နဲ့နေကြရမယ်တည်ငြိမ်တဲ့ဘဝရရှိရင်ဘာနဲ့နေမယ်တည်ငြိမ်နဲ့နေမယ်ဒါကြောင့်နံပါတ် 3 တတိယအဓိပ္ပာယ်ကတော့စတေဘယ်လတီအော့ဒ်ဒ်မိုင်းစတေဘယ်နော်အဲ့တော့နံပါတ် 4 စေအမြင်နဲ့ကြီးနေခြင်းနဲ့ဆိုလို့ရှိရင်တတိနဲ့နေရမယ်မိမိရဲ့စေအမြင်ကြီးနေခြင်းဘာနဲ့နေမယ်တတိနဲ့နေတိုင်ရမယ်ဒီနေ့တတိနဲ့တတိဖြင့်နေတိုင်ခြင်းဆိုတဲ့တရားမှာတတိအဖွင့်ဆိုချက်၄မျိုးရနော်နံပါတ်၄တတိဆိုတာကဘဝကိုထိန်းချုပ်တဲ့တရားနံပါတ်၄တတိဆိုတာကစေကိုဆောင်ရှောက်တဲ့တရားနံပါတ်၃တတိဆိုတာကစေကိုတည်ငြိမ်စေတဲ့တရား เนาะนัมเบอร์4ตรีโซราก็อเมญชินอเมญสิ้นเจียสิได้อเมญชินสิได้เตียตรีไดปวยอนุญาตไปเลย4မျိုးတဲ့အဲ့ဒီလိုအဓိပ္ပာယ်နဲ့ဆိုင်တဲ့ဒီตรีเตียเนี่ยနေထိုင်လက်မှာဆိုလို့ရှိရင်မြတ်စွာဘုရားကတိလာခြင်းစဉ်တမာတိခြင်းစဉ်ပညာခြင်းစဉ်ကိုကျင့်သုံးပြီးသားဖြစ်သွားတယ်เนาะဘုန်းဘုန်းတို့မြတ်စွာဘုရားတာသနာတော်မှာ ကျင့်စဉ်၃ပါးကိုပြောပါဆိုလို့ရှိရင်သီလတမာတိပညာသီလကျင့်စဉ်ရဲ့တမာတိကျင့်စဉ်ရဲ့ပညာကျင့်စဉ်ရဲ့သူကစားလို့ခေါ်တော့သီလသိက္ခာတမာတိသိက္ခာပညာသိက္ခာ
ตรีโลจินโนละกันเนี่ยดีดาตมารีปัญญาโหจินโนวินดาဖြစ်တယ်ดีดาตมารีปัญญาโหจินโนวินดาဖြစ်တယ်မြတ်စွာဘုရားပြိဂတ်အသုံးပုံအလုံးစုံจินโนวินดาဖြစ်တယ်မြတ်စွာဘုရားဝိနည်းပြိဂတ်ဆိုတာကပြေကောက်လိုက်မှာချင်းချင်းလိုက်မှာဆိုလို့ရှိရင်ဒီဒါချင်းစဉ်ကိုရတယ်မြတ်စွာဘုရားဟောတော်မူတဲ့ဝိနည်းပြိဂတ်ကိုလည်းจินโนวินดาဖြစ်တယ်မြတ်စွာဘုရားရဲ့တုတ်တံပြိဂတ်ကိုချင်းချင်းလိုက်မှာဆိုရင်တမာတ
ပင်ဝါပိတကကိုကျင့်သုံးလိုက်မယ်အချင်းချုံလိုက်မယ်ဆိုလို့ရှိရင်ပညာချင်းစဉ်ကိုရတယ်ပညာတရားကိုကျင့်သုံးလိုက်ရင်ဘိဝါပိတကကိုကျင့်သုံးပြီးသားဖြစ်သွားတယ်ဒီကသမารီပညာသိက္ခာ၃ပါးကိုအချင်းချုံကျင့်သုံးနေတယ်ဆိုရင်တတိတလုံးကျင့်သုံးတာတဲ့သိက္ခာ၃ပါးကျင့်စဉ်တရားတိရသမารီပညာကျင့်စဉ်တရားကိုအချင်းချုံကြီးကြည့်နေတယ်ဆိုလို့ရှိရင်တလုံးနဲ့ကျင့်အောင်ပဲပါဦးကျင့်မလဲ တရိတရားတိတ်ပြီးတော့အဖို့တန်တယ်။ဒါကြောင့်ဝိသုရိမတ်ကိုကြံမှုပြုတဲ့အရှင်မဘုရဝဒဆရာကမြတ်စွာဘုရားနောင်နာနိဂံမှာဟောရမှုတဲ့ခါရလေးတခါတော်ကိုယူပြီးတော့တရိသမารီကျင့်စဉ်များကိုဝိသုရိမတ်အခြေကြီးချေပြီးတော့ရေးသားတော်မူတဲ့ထပ်ထားပြန်လို့ရှိတယ်။မြတ်စွာဘုရားတော့ဒီလေပရိဒါယနရောသဘေညောစိတ်တံပညာစဘာဝယအာတာမိနိဘဂောဘိက္ခု တော်ဤမှာဝိသတိစတံမြတ်စွာဘုရားဒီရာကျင့်စဉ်သမာဓိပင်ကျင့်စဉ်ပညာကျင့်စဉ်ကိုဟောပြတဲ့ဒီကာရအူအခြေခံပြီးတော့ထာဂရဆရာအရှင်မဘုရားသာဝိသုရိမကျမ်းကြီးကိုရေးသားတော်မူခဲ့တယ်ဝိသုရိမကျမ်းကြီးကိုအချင်းချုံလိုက်တီလာသမာဓိပညာကျင့်စဉ်သုံးပါးပဲရတယ်နော်အသုံးပါးပဲရတယ်တီလာသမာဓိပညာကျင့်စဉ်သုံးပါးပဲရတယ် ကရသမารီပညာကျင့်စဉ်သုံးပါးကျင့်တယ်ဝိသုရိမကျမ်းကြီးတခုလုံးလိုက်နာကျင့်သုံးပြီးသားဖြစ်တယ်တိရသမารီပညာကျင့်စဉ်သုံးပါးကိုကျင့်ချင်းနေတယ်ဆိုလို့ရှိရင်တလုံးနဲ့ကျင့်လိုက်အောင်ပဲသတိတလုံးမကျင့်လိုက်အောင်ပဲအဲ့လိုလိုပဲဝိမုတ်တိမဂ္ဂဝိမုတ်တိကျင့်စဉ်ဆိုတာရှိသေးတယ်နော်တပ္ပသောလိဘရေးရှင်းပေါ့ဝိမုတ်တိမဂ္ဂဆိုတာတပ္ပသောပြုထုတ်ခြင်းစင်ကြာလမ်းကြောင်းနဲ့လွတ်မ
ကိုယ်တမိန်လာယသတိနာဆိုတဲ့ခါလာလေးကိုခြေခံပြီးတော့ဝိမုတိမကြီးကျမ်းကြီးကိုရေးတယ်ဒီဝိမုတိမကြမ်းကြီးကြတော့တိရသမารီပညာကျင့်စဉ်သုံးပါကျင့်သုံးမယ်ဆိုရင်တဲ့ဝိမုတိလို့ခေါ်တယ်မညာပညာနိဗ္ဗာန်ကိုရရှိမယ်မညာပညာနိဗ္ဗာန်ကိုရရှိခြင်းတိရသမารီပညာကိုကျင့်သုံးရမယ်တိရသမารီပညာကျင့်သုံးခြင်းတတိတရုံကိုကျင့်သုံးလိုက်ရမယ် ဒါဝိမုတိပညာညပြောအဲ့လားလို့ပဲတဲ့နိဗ္ဗာန်ကိုတွားရဖို့ဖောင်ရင်းတဲ့တူတဲ့မဂ္ဂင်၈ပါးမဂ္ဂင်အမြင့်၈ပါးတူရတူရပေါင်းလို့လို့ရှိရင်သမာဓိတမန်ငယ်ဘက်ကပညာမဂ္ဂင်ပညာမဂ္ဂင်သမာဝါစာသမာကမ္မနာသမာဇီဝကတိလမဂ္ဂင်သမာဝါမသမာဓိသမာသမာဓိကသမာဓိမဂ္ဂင်မဂ္ဂင်၈ပါးကိုလည်းကျင့်ကြုံလိုက်တိလသမာဓိပညာကျင့်စဉ်သုံးပါးပဲရ အဲ့မဂ္ဂင်၈ပါးအချင်းချုပ်ပြီးကျင့်နေတဲ့ဆိုရင်တတိတရုံးကျင့်သုံးလာတဲ့မဂ္ဂင်၈ပါးလည်းကျင့်တာဖြစ်တယ်။မဂ္ဂင်၈ပါးဒီဝေးထူတဲ့နိဗ္ဗာန်နိဗ္ဗာန်သွားရလမ်းကြောင်းဒါဆိုရင်တတိနဲ့နေတိုင်းနေတဲ့သူတော်စင်တယောက်ကနိဗ္ဗာန်ကိုသွားဖို့အတွက်နိဗ္ဗာန်လမ်းကြောင်းကိုကျင့်ချအားထုတ်နေတာ။ဒါကြောင့်ရှင်းစရာတော့ဒီတွေကတတိမြဲမြံမြတ်နိဗ္ဗာန်အေကံရောက်ကြောင်းပဲ
ตริยาเนี่ยหนีทันอยู่นิพพานกูอีกันยောက်ป่ะมั้ยนิพพานยောက်ขึ้นบาเตียเนี่ยหนีมั้ยตริยาเนี่ยหนีมั้ยสุจิไล่ว่าตริเมญญญญเนยบันเอกันยောက်จ้องไปตริเมญญญญเนยบันเอกันยောက်จ้องไป ဒီဘက်ကိုမြတ်မောင်ပြုရှင်တဲ့ဒီဘက်ကိုရောက်ရှင်တဲ့ဆိုလို့ရှိရင်တတိယကိုမြဲမြံစွာကျင့်သုံးပြီးတော့နေထိုင်ကြရမယ်เนาะအဲ့တော့ဘုန်းကြီးဒီနေ့ပြောပြတာကတတိယဖြင့်နေထိုင်ခြင်းဆိုတဲ့တရားတရားလည်းဗျာတတိယဖြင့်နေထိုင်ခြင်းဆိုတဲ့တရားတဲ့ဒီတရားကိုမြတ်စွာဘုရားကဖျားပြင်းစဉ်ကာလမှာ၄၅ပါးကာလပတ်လုံး၄၀နေထိုင်မနေ့တစ်ချိန်ညနေ့တစ်ချိန် ဆွဲပြီးတော့ခေါ်တဲ့တရားဖြစ်လို့မြတ်စွာဘုရားရဲ့လက်ဆွဲတော်တရား
ตรีเดียนดีตุเดียเลยเนื้อสัตว์ใหญ่เลสเวอร์โรตียาน้องรักกันจังกันนี่มาตัดดีดีอับบามาราตัดดีดีฮัตชีบดาสินเชียเดียมาเดียเลยสินเชียเดียโดยเดียมาสินดีกองพิจารณาเชียนี่สินเชียอีกจีตุน้องมาจุเอรีพิจารณาเรียพิจารณ์ดูเรียพิจารณ์ดมินีพิจารณ์ จีริสันดีเดียร์กุมพิจารณาเชียนพิจารณ์ดีสินยาก็เที่ยวกับกุมยาวยาวแต่ยาวทรีเดียดีเนื้อสัตว์เราเรามุ่งเรื่องปีกัดตัวมองลงสู่นี่เก่งไงแต่เมื่อกันเราเชื่อต้องเลี้ยงลงกุมเชื่อมีเรื่องเดียวเดียร์ยาจีจีพิลุสินเชียจีเนตูเรสินเชียเดียร์เนาะทรีเดียดีเดมันดีเนื้อสัตว์เราเรามุ่งเรื่องปีกัดตัวมองลงสู่นี่เก่งไงแต่เมื่อกันเราเชื่อต้องเลี้ยงลงกุมเชื่อมีเรื่องเดียวเดียร์ยาจีจีพิลุสินเชียจีเนตูเรสินเชียเดียร์เนาะทรีเดียดีเดมันดีเนื้อ
लामी ने दूरे दिया त्रिडिया का बाने दूरे न्यागा मामे लावी सुमुव मोजी ने चेले री लीने ले ले सुलावी ठुलावी चीजी रियो गेरी रियो दो दो लामी ठुला रे कामा ऐसे यहाँ आलोगु लामी यहाँ छोमी वाले ना त्रिडिया दिप्री का दम बोलों जोंगो छोमी रे त्रिन्या निराय मंदरी गुंचेंदु मसूरी निरान मारी लामिनी ने दूरे दिया त्री का बने दुबिया ने लामिनी ने दूरे ती न्यासाबिया ने सोर दिया ने जेडे ने सिंजिया ने दूरे दो लामिनी ने दूरे ली जारो म्याली बने दूरे त्री दिया का बने बाबा ने दुबिया ने म्याली बने दो इडे मा चानी डे मा नो बने म्याली शी अमुने मुने इन्हें मुरा हम जब मुरा अरे บันนี่เดมะญะลีบันก็อมวยซุญะลีบันเนี่ยชีไปซุจันเนปั้นเนี่ยญะลีบันหมูไม่จ่อနိုင်တော့သူ့ซ้อนเนี่ยသူ့มวยတော့มวยနေจันသူ့တော့ญะลีบันก็อมวยซุဖြစ်တော့နှာခေါင်းထဲမှာญะลีบันကအလွှမ်းဆုံးဖြစ်နေတော့ตรีเตียดีปริกะตုံโหลงซုံโหลชูมินี่เลยだจ้ะตรีกะญะลีบันเนี่ยตุเปียนยอเนาะอีติกาตรีเตียก็บันเนี่ยดูเลยญะลีบันเนี่ยดูเลยนะแม่เดะอะซาเปียเลย လဇောတရားပြည့်တဲ့နေ့ကစင်ချိုင်းနဲ့တူတယ်နံပါတ်3ကလာဘင်းနဲ့တူတယ်နံပါတ်4ကညလေးဘက်နဲ့တူတယ်တဲ့နံပါတ်5ကတော့သတိတရားတိမြတ်စွာဘုရားနဲ့တူတယ်သတိတရားကဘာနဲ့တူပြန်လဲဘုန်းတို့ဘုရားဘာသာမှာကိုယ်ကစီကနေတဲ့တရားတွေကလည်းငါရဏသုံးပါးပေကသုံးပုံတရားတို့တွေအလုံးစုံအဲ့ဒီအထဲမှာအကြီးမြတ်ဆုံးကမြတ်စွာဘုရားတဲ့သတိတရားတိ ကြည့်မြတ်တယ်မြတ်စွာဘုရားလည်းကြည့်မြတ်တော်မူတယ်ဒါကြောင့်သတိတရားသည်မြတ်စွာဘုရားနဲ့တူပြန်တယ်နံပါတ်5ပါနဲ့တူတယ်မြတ်စွာဘုရားနဲ့တူတယ်သတိဥပ္ပေးစီယဥမာတွေထုတ်ပြသွားတယ်အများကြီးပဲနော်နောက်တဲ့ဆရာတော်တွေကသတိတရားရဲ့ဥမာပေးသွားတယ်ဗျသတိကစားနဲ့တူတယ်သတိတရားကဘာနဲ့တူပြန်လဲစားနဲ့တူတယ်ဘုန်းတို့တရားမာတွေစားတဲ့ဟင်းနေကြည့်လိုက် ဟင်းနေချလိုက်တာဒီနေ့စုံဝေးကြိုက်တာစုံဝေးဘဟင်းနေမြိုင်နော်ဟင်းဝေးတိုင်းဟင်းဝေးတိုင်းမှာစာမပါဘူးလားပါတယ်မြတ်စွာဘုရားရဲ့ကျင့်စဉ်တရားတရားသမားတွေပညာကျင့်စဉ်မဲ့ပြည့်ပြည့်မဂ္ဂင်ရှင်မှာကျင့်စဉ်မဲ့ပြည့်ပြည့်ဘယ်တရားပြည့်ပြည့်သတိကိုအခြေခံနော်သတိတရားတွေဘာနဲ့တူပြန်လဲစာနဲ့တူတယ်ဒါဆိုဥပမာဘယ်နှစ်ချက်လောက်ရသွားလဲ၆ခုလောက်ရသွားမြတ်စွာဘုရားကိုယ်တိုင်၅
ตรีมาบาเวณีไถ่บ่เป็ดๆบ่ซาลุ่นเยบ่ซาลุ่นเลยไอ้တော့ตรีเมลีก็บ่ซาซัวบ่ရှိပဲနဲ့ตรีเตียเนี่ยณีไถ่ญาမယ်ဆိုလို့ကြီးခုမညံပုံညံနေဗန်တဲ့အောင်ကျောင်းလိုက်มาတယ်လို့မြတ်စွာဘုရားကသုတ်တံတို့တို့မြားမြားဟောကြားလာပါတယ်ဒါကြောင့်တို့ဓမ္မအရိတဲ့ပဲဒီနေ့ ตรีละไกลท้าပြီးတော့ဒါနာကုသိုလ်တွေတိလာကုသိုလ်တွေဥပဒနာဘဝနာကုသိုလ်တွေအားထုတ်နေကြတယ်တို့ကျင့်သုံးနေတဲ့သတိတရားဒီမညံပုညံနိဗ္ဗာန်ကိုထောက်ပံ့ဖြစ်စေပါလားသတိတရားဒီကြီးမြတ်တဲ့တရားပါလားဒီလိုကြီးမြတ်တဲ့သတိတရားကိုကျင့်သုံးလျက်တို့သူတော်စီများမညံပုညံကိုမညံပုညံနိဗ္ဗာန်ကိုလေးမြန်သောအသိဉာဏ်ချမ်းသာလို့သောအကျင့်ဖြင့်မျက်မှောက်ပြုနိုင်သောသူတော်ကောင်းများဖြစ်ကြပါစေကုန်သတည်း